ପାରମ ଗୋଟେ ଦେଖାଇବୁ ଗାଇଜ, ଆମର ବୋଲା ଭାଇ ମନର ଗାଁ ଗୋଟେ ଭୟଙ୍କର ପାରମ ଅଛି। ତମ କୁକୁଡ଼ା ପାରମ ଦେଖିଦେବା, ହଂସା ପାରମ ଦେଖିଦେବା। ଆମେ ଆରୁ ଗୋଟେ ପାରମ। ମାତ୍ର ଆରି ଗୋଟେ ସିଷ୍ଟମ। କେବେ ନା ଦେଖିଦେବା। ମୁଁ ଜାଣି ନାହିଁ। ନାଇଁ, ତମ ଗାଇବାକୁ ପଡବ ଏକା। କେନ୍ତି କଲୁ ରେ ଚିମୁଡ଼ି ବାଣ୍ଡି। A few moments later. Hello ସାଙ୍ଗମାନେ, ପୁଣି ଥରେ ଆଉ ଗୋଟେ ଭିଡ଼ିଓ ତାନେ ସ୍ୱାଗତମ କଲିନି। ତ ସାଙ୍ଗମାନେ, ଆଜି ଆସିଛୁ ବାରଜଲାରେ, ବୋଲା ଭାଇ ଗାଁରେ ଆସିଛୁ। ଆହୁରି ବୋଇଲେ କାଲି ଆସିଲୁ ସନ୍ଧ୍ୟାରେ ଷ୍ଟୁଡ଼ିଓ ପାଖରେ। ସେ କହିଲା ଯେ ଆମ ଗାଁରେ ଯିବା ଭାଇ, ଟିକେ ଦେଖିଥିବେ ତମେ ବି ଆମ ଗାଁକୁ ବୋଲାରୁ ଆସିଛୁ। ଆହୁରି ଏବେ ପୋଖରୀ ପାଟରେ ଆସିଛୁ। ଆହୁରି ସେପଟରେ ଅଛନ୍ତି ଆମ ୟୁଟ୍ୟୁବର ଗ୍ୟାଙ୍ଗ ତିନି ଜଣ। ସେଇଠି ଏମିତି ତୁଆଲ ଏମିତି ସବୁ ମୁହଁ କାନ ଧୋଇକିନା ତୁଆଲ ସହିତ ପୋଛି ହେଉଛନ୍ତି। ଆମ ବୋଲା ଭାଇ ବି ଏପଟରେ ଅଛି, ଆହୁରି ସେପଟରେ ଅଛି ବିଜୁ ଭାଇ। ତ ସବୁ ଲୋକ ତ ମର୍ଣ୍ଣିଂ। ଆହୁରି ଦର୍ଶନ ସମ୍ପତ ଭାଇ ଅଛି। କେନ୍ତା ଲାଗୁଛେ ସକାଲ ସକାଲ? ବାଇଗଣ। ଗାର୍ଡେନ ଗାର୍ଡେନ ଲାଗଲା ଯେନ୍ତା କି। ଏକ ନମ୍ବର ବଲବା। ଏଇ କାଇଟା ଦେଖାଇ। ଲାଇଟ୍ ଜଲତେ କାଇ। ମାନେ ଏମିତି କାଇଟା କରି ଧରଲା। ଲାଜ କରାଇସି। ଲାଜ କରାଇସି ନା, ବିଜୁ ଭାଇ ଏମିତି ସିଏ। ଏବେ ଘରେ ଯିବା, ଘରେ ଯାଇକିନା ଚାପା ଟିକେ ଖାଇବା ବୋଲ, ଚାପା ଟିକେ ଖାଇଦେବା। ତାରପରେ ପରେ ଆରି ଗୋଟେ ସିନେରୀ ତମକୁ ବହୁତ ସୁନ୍ଦରଟା ଦେଖେଇଦେବୁ। ସେ ସୁନ୍ଦରଟା ଦେଖାଇବା ଲାଗି ଦେଖତରା ଭିଡ଼ିଓ କେ। ହଁ, କଣ୍ଟିନ୍ୟୁ ବନି ରାନେ କି ଦକ୍ତରା। ଦକ୍ତରା। ଦକ୍ତରା ମାତ୍ର ଜାଣା ଗଲେ ମିଶା ଦକ୍ତରା। ହଁ। ଆମ ଖିଚେଲ କଇସା। ଖିଚେଲ କଇସି ଆମର ସମ୍ପତ ଭାଇ, ଏବେ ମୁହଁ କାନ ସବୁ ପୁରା ଫ୍ରେଶ ହେଲା। ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଶୁଭ ସକାଳ। ଆଶା କଲିନି ସବୁ ଲୋକ ମସ୍ତ ରବାସ, ନିକ ରବାସ। ଆମେ ଏତ୍କି ଦିନ ଆମେ ଆମର ଲାଇଫ ଷ୍ଟାଇଲ ଯେନ୍ଟା କି ଯେନ୍ ଗାଁ ଆସିଲେ ମିଶା ଏନ୍ତି କରବୁଛେ, ତେନ୍ତି କରବୁଛେ ବୋଲତେ ନାଇଁ ଦେଖାଇତେ ରହିଲୁ। ଆଇ କେନ୍ତା ନା ବିଜୁ ଭାଇ? ହଏ, ଠିକ୍। ରତା ନା? ତ ତାର ତୁଆଲ କେ ଦେଖି ପୋଛି ହେଇଛେ। ହଁ, ତ କେନ୍ତା ଅଛେ କମେଣ୍ଟ କରା ଫାଷ୍ଟ। ସକାଳ ସକାଳ କମେଣ୍ଟ କରା। କମେଣ୍ଟ କରା ଫାଷ୍ଟ ଆର୍ ଲାଇକ୍ ଗୋଟେ କରା, ତାନେ ଆମକେ ଶ୍ରଦ୍ଧା ଲାଗୋ, ମଜା ଲାଗୋ। ତାର ପଛେ ଆମେ ଘରେ ଯିବୁ, ଆମେ କାର ଘରେ ଆଇଲୁ, ତମକେ ତ ଜଣାଇଲୁ ବେ। ହଇ। ବୋଲେ କେନ୍ତା? ହେଲେ ବିଜୁ ଭାଇ ଟିକେ ଜଣାଇ ଦେସି, ବିଜୁ ଭାଇ ଟିକେ ଜଣାଇ ଦେସି। କାର ଘରେ ଆଇଲଛେ? ବୋଲା ଭାଇ ଘରେ ଆସଲେ, ବୋଲା ଭାଇ ଆଗକେ ଗଲାନ। ହଇ, କାଇ କାଜେ ଆଇଲଛେ, ଟିକେ କହିଲେ ନା ହେ। କାଇ କାଜେ ବୋଲେ, ଏତ୍କି ଦିନ ଲେ ଆମର ଘର ମିଶା ଦେଖିରେ ବାସ। ଆର୍ ଯୋ ଆମର ଗାଁ ମିଶା ଦେଖିରେ ବାସ ପହିଲା ଡାକି ଆନଲା ବଲ କରି। ଚଲୋ, ଚଲୋ ନା, ଚଲୋ। ଚଲୋ। ଆମର ଯେତେକି ୟୁଟ୍ୟୁବ ଟିମ୍ ଅଛି, କିନ୍ତୁ ସବୁ ଲୋକ ବାକ ପ୍ରାୟ। ଆମର ଘର ଯୋ ନା, ତମର ଘର ଯୋ ନା, ଆମର ଘର ଆସା ନା ଭାଇ ମାନେ, ଓଏ ନା, ନାଇଁ ଆସା। ବୋଲା ବୋଲା ବୋଲି। ହଁ, ତାର ଲାଗି ଟିକେ ପାରମ ଗୋଟେ ଦେଖାଇବୁ ଗାଇଜ, ଆମର ବୋଲା ଭାଇ ମନର ଗାଁ ଗୋଟେ ଭୟଙ୍କର ପାରମ ଅଛି। ତମ କୁକୁଡ଼ା ପାରମ ଦେଖିଦେବା, ହଂସା ପାରମ ଦେଖିଦେବା। ଆମେ ଆରୁ ଗୋଟେ ପାରମ। ମାତ୍ର ଆରି ଗୋଟେ ସିଷ୍ଟମ। କେବେ ନା ଦେଖିଦେବା ସେମିତି ପାରମ। ଏମିତି ପାରମ ଦେଖାଇଦେବୁ। ମାନେ ଆମେ ଟିକେ ତୁମ କାଇଟା ବୋଲତେ ରହ, ଆମେ ତୁମକେ ଦେଖେଇବୁ। ଦେଖାଇବୁ, କଣ୍ଟିନ୍ୟୁ। ଚାଲ କରା। ଟିକେ ଗଲା ପରେ ଦେଖାଇଦେବୁ ପଲା। ଟିକେ ଲାଇନ ଲା। ନା, ଲତା ବାତ। ଏଟା ମୁଇଁ ତ ଦାମାନ। ଆରି ଆଗକେ ଯାଇଛେ, ଦେଖି ପାରତେ ବାସ ବୋଲା ଭାଇ। ଆରି ଜୁନ୍ ବୋଲା ଭାଇ ଟିକେ କହିସି ଆରି। ଇନଷ୍ଟା ତାନେ ପୁରା ସାଇରି ମନ କହିଲା ଯେ ଯେନ୍ତା କି କମେଣ୍ଟ ଦଖି କରି ମୋକେ ରାତି ଭୋକୁଆ ଲାଗଲା। ତ ଏଇଟା ଆମର ଗାଁର ପାରମ ଦେଖି ପାରତେ ବାସ। ବୈଶା ପାରମ। ବୈଶା ପାରମ। କୁକୁଡ଼ା ପାରମ ଦଖି ରେ ବାସ। କି ହଂସା ପାରମ ମିଶା ଦଖି ରେ ବାସ, ହେଲେ ଭଇଁସା ପାରମ ନାଇଁ ଦଖି ରେ ବାସ, ହେଟା ଲାଗି ଟିକେ ଦେଖାଇ ଦେଇଛେ। ଗୋଟେ ଡୋରି ନେ ସବୁ ଦାମା ବାନ୍ଧରେ, ଯେନ୍ତା କି ଭଇଁସା ମିଶା କେନ୍ତା କରି ଲଲକା ଭଇଁସା ଘିଚି କରି ପରକୁ ନୁଆ ଦେ। ଦେଖେ ଯା, ଦେଖେ। ଠିକ୍ ଅଛି। ଆମର କନ୍ଦା କଥା। ଆରି ବୋଲା ଭାଇ ଟିକେ କହିସି ଆମର ଭିଡ଼ିଓ ତାନେ। ତ ନମସ୍କାର ଦର୍ଶକ ବନ୍ଧୁ ମାନେ, କେନ୍ତା ଅଛାସ୍? ଆଶା କରିବେ ସବୁ ଲୋକ ଠିକ୍ ରବାସ୍। ତ ଆମର ପାଲ ଭାଇ ଆର୍ ବିଜୁ ଭାଇ ଆର୍ ସନପତ ଭାଇ ଆମର ଗାଁ ଆଇଲା ଅଛେ, ଆମର ଘରେ। ତ ବୋଲେ ଆମେ ରଲୁ ଷ୍ଟୁଡ଼ିଓ ଉଦ୍ଘାଟନ ତାନେ, ତ ଆଇ ତାନଲେ ଧରି ଆନଲି ଅଛେ ଆମର ଘରେ ଯ ବୋଲି କରି। ତ ଇ ଗୋଟ ରାତି ତେବଲା ଅଛେ, ତେବେ ଯିବାଇ। ତ କିଛି ନାଇଁ, ଘରେ ଯାଇକରି ମିଶା ଦେଖାଇ ଭାଇ ଆମର ଭାଇ ମନ, ଆମର ଘର କେନ୍ତା ଅଛେ। ତ ଚଲା। ଓକେ, କଣ୍ଟିନ୍ୟୁ। ଚଲୋ। ଫୁଲ୍ ପାୱାର ନେ ରାବେ। ଫୁଲ୍ ପାୱାର ତାନ ରାବେ, ଆହୁରି ଆଗକେ ଆମେ ଯିକରି ଦେଖା, ହଁ। ଟିକେ ଇତିଲେ ଟିକେ ରାସ୍ତା ଦୁରିଆ ଚାଲି ଚାଲି ଯିବା, ଟିକେ ଲାଇନ ନେରା। ଲାଇନ ନେରା। ତ ସାଙ୍ଗମାନେ, ବର୍ତ୍ତମାନ ପହଞ୍ଚି ସାରିଲୁ ତାଙ୍କ ଘରେ ଯିବା ଜଙ୍କସନ୍ ରାସ୍ତା ପାଖରେ। ଏପଟରେ ଗଲେ ନନ୍ଦପୁରା ଯାଇ ହବ, ଆର୍ ଏପଟରେ ଗଲେ ବୋଲା ଭାଇଙ୍କ ଘରେ ଯାଇ ହବ। ତ ଦେଖିପାରୁଥିବେ, ଏଠି କିଛି ଲେଖା ହେଇଛି। ଆହୁରି ଏପଟରେ ଏକା ଆମେ ଆସିଲୁ। ତାରପରେ ଏପଟରେ ଆସିକିନା ଇଲାଗେ ଦୁଇଟା ଜଙ୍କସନ୍ ପଡ଼ବ, ସେପଟରେ ବି। ଆହୁରି ତାର ପଛେ ସେପଟରେ ଗଲେ କାଇ ଗାଁ ବୋଇଲା, ଏପଟରେ ଗଲେ ନନ୍ଦପୁରା ଯାଇହେସି। ତ ଏଇ ବାଟେ ଆମେ ତାକର ଘରେ ଯାଇକିନା ଏକା ଦେଖଉଛେ। ଦେଖ, ଡୁଙ୍ଗରିଆ ତାର ସାଇଡ୍ ନେ ଦେଖିରା, ଦେଖିଲେ ବୋଲି ଏଇଟା ଦେଖିକରି ଗାଁ ବାଟେ ଚିଟାଇ କରି। 2.0 ଗାଁ ଏଇଟା। 2.0, ମାନେ 2.0 ନିଏ, 73 ଏ ଲଗା 0। ହଁ, ଚଲୋ, ଆଗକେ ଚଲୋ। ଆଗକେ ଚଲୋ। ଗୀତ ଗୋଟେ ଗା। ଏ, ବିଜୁ ଭାଇ, ଗୀତ ଗୋଟେ ଗାଇ ବୋଲା, ଗୀତ ଗୋଟେ ଗାଇସି। ଗୀତ ଗାଇବି, ସକାଳ ସକାଳ। ମସ୍ତ ଗୀତ ଗାନେ, ଜାନେ ମସ୍ତ ଗୀତ। ଆ ଷ୍ଟୁଡିଓ ତାନ କାଲି ଗାଇତେ ରଲା। ମୁଁ ଜାଣି ନାହିଁ। ନାଇଁ, ତମେ ଗାଇବାକୁ ପଡ଼ବ ଏକା। କେନ୍ତି କଲୁ ରେ ଚିମୁଡ଼ି ବାଣ୍ଡି। ନାଇଁ, ତମେ ଗାଇବାକୁ ପଡ଼ବ ଏକା, ଗାଅ। ନାଇଁ, ମୁଇଁ ସିଙ୍ଗର ଗୋଟେ ନାଇଁ, ସିଙ୍ଗର। ଏଇ ରାସ୍ତା ଦେଇକିନା ଆସିଲୁ, ତାରପରେ ଏଇପଟରେ ବୋଲେ ଏପଟରେ ଯିବା ତାଙ୍କ ଘରେ। ଆଗରେ ଯାଉଛନ୍ତି ୟୁଟ୍ୟୁବର ଭାଇମାନେ ତିନି ଜଣ, ତା ପଛରେ ମୁଁ ଆସୁଛି ଭିଡ଼ିଓ କରତେ, ବୋଲେ ଭିଡ଼ିଓ କରତେ କରତେ ମୁଁ ଯାଉଛି। ଏଠି ଗୋଟେ ବିଜୁଳି ଗଛ ଅଛି, ବହୁତ ସୁନ୍ଦର ଫୁଲ ଫଳିଛି, କିନ୍ତୁ ପାଚି ନାହିଁ। ଆଇରେ ମୋର ରାନୀ ଗୁରି। ତ ଏଇ ବାଟେ ଦେଖି ପାରୁଥିବ ବୋଲା ଭାଇ ଘର। ଏଇଟା ଅଛି ତାକର ଯେତ ଅଛି ତେବେ ବଇଁଶା ମନ। ତ ଭିତରେ ଯିବା, ଭିତରେ ଯାଇକିନା ଦେଖାଇବା କ'ଣ କରୁଛନ୍ତି। ଏଇଟା ହେଉଛି ବୋଲା ଭାଇଙ୍କର ଘର। ଏ ପାଖରେ ବସିଛନ୍ତି ତିନି ଜଣ। ଏଇଟା ହେଉଛି ବୋଲା ଭାଇଙ୍କର ଘର। ଏ ପାଖରେ ବସିଛନ୍ତି ତିନି ଜଣ। ଆହୁରି ଖଟିଆରେ ଦେଶିଆ। ଓ, ଆଉ ଦେଶିଆ। ଆର୍ ଇ ବାଟେ ଅଛି ତାକର ବାଇକ୍ ରଖବା ଜାଗା ସୁବିଧା। ଆର୍ ଇ ବାଟେ ଅଛି ତାର ଡ୍ରେସ୍। କୋନ୍ ଦିନ ନା?